ሰላም ሰላም ከመይ ኣለኹም ናይ ቆልዕት ቀደም ቻናልና ተኸታተልቲ ከመይ ኣለኹም ህፃናት ሎሚ ድማ ከምቲ ልሙድ መሃረን መዘናግዕን ነበረ ሒዘልኩም መፅእ ኣለኹ። እሺ ህፃናት ናይ ሎማዓንቲ ታሪክና ድማ ብዛዕባ ሓንቲ ጓል ከተማን ሓንቲ ድማ ጓል ገጠርን ዘዘንቱ ታሪክ እዩ። ቅድሚ ነዊሕ እዋን ክልተ ዋልድ መሓዙት ነበራ። እቲ ሓንቲ ሄለን እቲ ሓንቲ ድማ ሳባ ይበሃላ ነበራ። ሄለን ትበሃል ኣፍታ ብርሃንን ጫውጫውታን ዝበዝሖ ከተማ ትነብር ነበረት። ሳባ ድማ ኣፍታ ጥዑም ኣየርን ልሙዕ ሳዕርን ዘለዋ ገጠር ትነብር ነበረት። ሓደ መዓልቲ እዘን መሓዙት ንና ቦተአን ከይደን ክጠያየቃ ወሰና። ንመጀመርያ ግዜ ሄለን ናብ ገጠር ክትበጽሓ ዓደመታ። ሄለን ናብ ገጠር ምስ ከደት ሳባ ብጣዕሚ ተሓጒሳ ተቐበለታ። ሳባ ንሄለን ብጥዑም ጸባ፣ ሸዊት ዓተር ከምኡ ድማ ዝተፈላለዩ ናይ ገጠር ፍርያታት ጋበዘታ። ሄለን ግን እቲ ምግቢ ኣይጠዓማን። ሳባ ዓርከይ ከመይ ኢልኪ ኣብዚ ጽምዋን ድኻምን ዘለዎ ቦታ ትነብሪ በለታ። ሳባ ድማ ኣብዚ እኮ ጥዑም ኣየር ኣሎ፣ ከዋኽብትን ወርሕን እንዳረኣኺ ጽሩይ ኣየር እናሰሓብካ ምንባር ኣዝዩ እዩ ደስ ዝብለካ በለታ። ሄለን ግን ኣብቲ ገጠር ዘለቶ ቦታ ብፍርሒ ተመልኣት። እቲ ፍርሒ ድማ ስምዒ ሳባ ኣብዚ እኮ ጸልማት እዩ፣ ኢንተርኔትም የለን፣ ፊልምን ብምንታይ ገይረ ክርኢ በለት። ከዋኽብቲ እንዳረኣኺ ጽቡቕ ኣየር እናሰሓብኪ ምንባር ንሱ ንባዕሉ ፊልም እዩ በለት። ብድሕሪ እዚ ሄለን ናብ ቦታኣ ተመለሰት። ሳባ ዓርከይ ንዕናይ ናብ ከተማ ንኸይድ እቲ ዘመናዊ ምግቢ ፊልምን ጽባቐታት ከተማታት ከርእየኪ እየ በለታ። ሳባ እውን ተስማዕሚዓ ምስኣ ናብ ከተማ ከደት። ከተማ ምስ በጽሐት ሳባ በቲ ረባሕባሕ ነዊሕ ህንጻታት ተገረመት። በቲ መብራህትን ጫውጫውታን ግን ተደናገጸት። ሄለን ንሳባ ናብ ገዛኣ ምስ ዓደመታ ዝተፈላለዩ ጥዑማት ምግብታት፣ ኬክ ጋበዘታ፣ ፒዛ፣ ኩሉ ዘመናዊ ምግብታት፣ ፋብሪካት ተዓሸጉ ምግብታት ኩሉ ኣምፅኣ ቀረበትላ። ፊልሚ ከፊታ ምግበን ምብላዕ ጀመራ። ሳባ ኦሆ ከተማስ ጥዑም እዩ ክትብል ከላ ድምፂ መኪናታትን ጭራጡሮ ግን ኣሰንበዳ። ድሕሪ ሂደት ግዜ ሳባ ሓደ ነገር ተዓዘብ። ኣብ ከተማ ኩሉ ነገር ብህውከት እዩ። ሰባት ነንሕድሕዶም ግዜ የብሎምን። እታ ከተማ ብርሃን እኳ እንተሃለዋ ሳባ ግን እትፈትዎ ሰላምን ናይ ኣዕዋፍ ድምፅን ናይ እንስሳታት ሃፋን ናፈቓ። ሳባ ንሄለን ከምዚ በለታ፣ ሄለን ዓርከይ ከተማኸይ ብሓቂ የንጸባርቕ እዩ፣ ግን ሰላም የብሉን። ኪና ይርብሸካ፣ እቲ ናይ ሰብ ጮሆት የሰንብደካ። ኣብ ገጠር ግን ምግቢ ምናልባት ከምዚ ናይ ከተማ ኣይኹን እምበር እቲ ሰላምን እቲ ተፈጥሮ ግን ካብ ኩሉ ይበልጽ በለታ። ሄለን እውን ናይ ሳባ ሓሳብ ተረድአት እሞ ልክዕ ኢኺ ሳባ ነፍሲ ወከፍ ቦታ ነናቱ ጽባቐ ኣለዎ በለታ። ካብቲ ግዜቲ ጀሚረን ድማ ሄለን ናብ ገጠር ንኸደት ክትዘናጋዕ፣ ሳባ ድማ ሓደ ግዜ ናብ ከተማ እናመጸት ሰላም ንኽበሃላ ወሲነን ሳባ ናብ ቦታ ተመለሰት። ሳባ ናብ ቦታኣ ምስ ተመለሰት ብርሑቕ ኮይነን ነናተን እንዳተናኣዳ ክነብራ ጀመራ። ካብዚ እንታይ ንምሃር? ኩሉ ቦታ ነናቱ ጽባቐን ጥዕናን ኣለዎ። ኣብ ገጠርም ኣብ ከተማም ኮነ ነናይ ባዕሉ ጽባቐ ስለ ዘለዎ ኣብ ዘለናዮ ሰላም ምህላው እዩ። ስለዚ ኣብ ዘለናዮ ቦታ ሰላም እንድሕር ሃልዩ ንዓና ዝምችወና እንተኾይኑ ዝምችወና ክንመርጽ ኣለና። ኩሉ ቦታ ነናቱ ጽባቐ ኣለዎ። ሰላም ድማ ካብ ሃብቲ ይበልጽ። ልሙዓት ትምህርትና እዚ ይመስል። እዚ ነበረ ላይክ፣ ሼር፣ ሳብስክራይብ ምግባር ኣይትረስዑ። ሰሰናይ ንዓኹም። ሎሚ ድማ ከምቲ ልሙድ መሃርን መዘናግዕን ነበረ ሒዘልኩም መፅእ ኣለኹ። نزن برا نبرا بصمونا تخاتاتلو. እሺ
ናይ ሎማዓንቲ ታሪኽና ሓደ ያሬድ ዝበሃልን ምስ እንስሳት ዝነበሩ ዕርክነትን ዝገልጽ እዩ። ኣብ ሓደ እዋን ያሬድ ዝበሃል ወዲ ነበረ። እዚ ወዲ ድማ ምስ እንስሳ ዝነበሩ ዕርክነት ክንምሃሪና ህፃናት እሺ። ኣብ ሓደ ልምሉምን ጽቡቕን ገጠር ያሬድ ዝበሃል ሕጉስን ምስ ኩሉ ዝተስማዕመዐ ወዲ ነበረ። ያሬድ መዓልቱ ዝጅምሮ ምስቶም ኣብ ጥቓ ገዝኡ ዘለዉ እንስሳ ምሰናሃብ ብምጽዋት ብድሕሪኡ ምስ ከፍቱ ናብ መጻወቲ ብምኻድ ናብ ናይ ኩዶ ንህቢ መዓራት ብምርኣይ ከፍቲ ኣብዑርን ብሓባር ይውዕል ነበረ። ያሬድ ንእንስሳት ጥራሕ ዘይኮነት ንኣረጋውያን እውን ኣዝዩ ሓላይ እዩ ነይሩ። ካብተን እንስሳ ክምለስ ከሎ ድማ ንኣድጉ ዘድሊ ምግቢ ክንክን ይገብረላ ነበረ። ሓደ ግዜ ድማ ናብ ወሓዚ ብምኻድ ምስ ዓሳታት ይፃወት ነበረ። ኣዕዋፍ እውን እንተኾነ ንያሬድ ኣይፈርሖን እየን። ነተን ኣዕዋፍ ክሕዘን ከሎ ደስ ይብለን። ኣብ ጥቂኡ ኮይነን እንቁላሊሕ ይሓቕፋ እንቁላሊሕ የውድቃን ነበራ። ሓደ መዓልቲ ያሬድ ሓንቲ ናይ ዱር ዝብኢ ካብ ወላዲታ ተፈልያ ክትበክር ረኸባ። እታ ዝብኢ ንእሽተይ ውላድ ነበረት። ያሬድ ብሕያውነቱ ሒዙ ናብ ወላዲታ መለሳ። እታ ዝብኢ ድማ ንያሬድ ኣዝያ መስገነቶ። ድሕሪ ቁሩብ ግዜ ኣብቲ ከባቢ ብርቱዕ ድርቂ ኣጋጠመ። ያሬድ ዝበልዖን ዝሰትዮን ስኢኑ ተጸገመ። ይኹን እምበር እቶም ዘፍቅሮም እንስሳታት ክረድእዎ መጹ። እተን ከፍቲ ጸባ ሒዘን መጻ። እቶም ንህቢ ድማ መዓር ኣምጽእሉ። እታ ኣድጊ ድማ ፍራፍረን ኣሕመልትን ጸይራ መጸት። እታ ዝብኢ ድማ ስጋ ሒዛትሉ መጸት። እሽ ሪኢኹም ዶ ህፃናት? ያሬድ በቲ ዝተገበረሉ ሓገዝ ኣዝዩ ተገረመን ንፈጣሪኡን ኣመስገነ። ካብቲ ግዜቲ ጀሚሩ ምስ ኩሎም እንስሳታት ብፍቕሪ ብሰላምን ምንባር ቀጸለ። እሽ ህፃናት ሪኢኹም ዶ? ጽቡቕ ምግባር ኩሉ ግዜ ይጠቕመና። ናይዚ ታሪኽና ትምህርቲ ፍቕሪ ካብ ኩሉ ነገር ይበልጽ። ንሰባትን እንስሳትን ፍቕሪ ምሃብ። ፍቕሪ እንተሂብናዮም ንሳቶም ድማ ዕፅፊ ገይሮም እውን ብፍቕሪ ይምልሱልና እዮም። ሪኢኹሞ ጽቡቕ ምግባር ጽቡቕ ይጸንሐካ ከም ዝበሃል እዩ ህፃናት። በሉ ህፃናት ናይ ሎማዓንቲ ነበረና ነዚ ይመስል ነይሩ። ሎሚ ድማ ከምቲ ልሙድ መዘናግዒ ሒዘልኩም መፅእ ኣለኹ። ናይ ሎሚ ርእሲ ድማ ብዛዕባ 3 ውዕሮን ሓደ ክፉእ ተኹላን ዘርእስቱ ኣገዳሲ ትምህርቲ ትህብ ነበረ ሒዘልኩም መፅእ ኣለኹ። እሺ ህፃናት ብጽሞና ተኸታተሉኒ። 3 ውዕሮን ሓደ ክፉእ ተኹላን ብሓደ ይነብሩ ነበሩ። ኣብ ሓደ እዋን ኣብ ሓደ ልሙዕ ሳዕሪ ዘለዎ ጎልጎል ቦታ ሰጥ ዝበለ ጎልጎል 3 ኣውዑር ብሓባር ይነብሩ ነበሩ። እቶም ኣውዑር እቲ ሓደ ጻዕዳ እቲ ሓደ ድማ ጸሊም እቲ ሳልሳይ ድማ ቀይሕ ነበሩ። እዚኣቶም ኣዝዮም ዝፋተው ኣዕርኹ ስለ ዝነበሩ ኣብ ዝኸድዎ ኩሉ ብሓባር ይኸዱ ብሓባር ድማ ይውዕሉ ነበሩ። ካብዚ ዝተበገሰ ድማ ኩሎም እንስሳታት ንዓኣቶም ክርእዩ ብጣዕሚ ሕጎስን ይቐንዑን ነበሩ። ኣብቲ ጥቓቶም ኣብዑር ዝነበርዎ ከባቢ ሓደ ክፉእ ተኹላይ ነበረ። ነዞም ስውሓት ኣውዑር ክበልዖም ይምነ ነበረ። ግና ኩሉ ግዜ ብሓባር ስለ ዝኾኑ ክቐርቦም ኣይከኣለን። ሰለስቲኦም ቀርኖም ኣውፂኦም ምስ ገጥምዎ ከጓይዎ ከለዉ እቲ ተኹላ ክስዕሮም ዓቕሚ ኣይነበረን ይጎይ ነበረ። ሽዑ እቲ ተኹላ ሓደ ሜላ ሓሰበ። በብውልቀኦም
فلاليو خبلعم وسنه إيشي كمزي أزبلتهم كل حسيبة اللي هيلو كده نباتهم اتتخلا مجمرة نفتس ألمين أيهم بعراي كيدو سمعني أزيز عدا بعراي بسانك حبرو نسأل أي قلتيفو يقالس أكم الله قلتيفو سلاز الرأي سأل أدما نعاكم وون أم حدقا كودو أكم يو نعو مسرأي سأل أي نعوخ بلي علو مسمز أدما نعاخاتكم كبالعكم يو ولم كما جيرنا نسوكو عركنا أيو مسانا أيو زنبر ولو تسألين بعراي نسو ناتاتكم مرجع أيو نسأل آخي يقالز أكمي لأيام برآن انتهيتين ميلو زور بالي بقاشي دوم بحسابو ودياو تسمع معو نتز عدا بعراي كيد مسانا يتخونني لهم ببارروغو إزيز عدا بعراي دما حازينون دابخي نداخا داخلو اتتخلا تختيلو بينو مسرخوو بلعو كالعي متصوريا دما حسبه دحري حيدات معالتتات اتتخلا ناب قيح بعراي نافتس ألين بعراين زلوو بوتا خدمو اتي تخلا ناب قيح بعراي كيدو إذا ألين بعراي زخلو سعر نبيني والعلو نعخا دما زترفت أرا أيو زهبك كايلو أو ريلو اتي قيح بعراي تقطعي أمو كافتس ألين بعراي تفليه اتي تخلا دما نافتس ألين بعراي نبينو مسرخوا بلعو اتي مودآتات تقيح بعراي أراي ترفه اتي تخلا بزي زخونة فرحي نافت قيح بعراي قربه اتي قيح بعراي بتي زغورو نجر تدعيسو اتي زعدا بعراي كبلع خلو ايه انا وون تبلعي بله دحريقو اتي تخلا دما بينو مسرخبو نتقيح بعراي وون بلعو ايش هزانات تمرت الزانتا حبرت حيلي يكوننا حبرت حيلي ايو انت تفلالينا دما نسأل عينك على بحبار انتو خوينا قل نسعر أمونغو أرخوز زأتو حشوخ وران نتفقات كم زدارة يرئينا يكش هزانا نايز ألا أزروا سميخا كابزل لخايوم كابت فوتو محازاه أنا خنفلالي بلنان ترادا لإنا بحدا إيو خنقصل زلن نمبر كمزي خنقبري بلنان إش هزانات بيلو نيلو عنتو نبرانا زي مسلنيو هزانات نزي نبران تفاتيخمو سلام نقولت عالم channelنا تخاتاتلتي لوم دما كم تلمود حدش نوري أنا مرح يزالكم ما زين له التاريخ زي بزعبة حدا أيوب زبهال نقص ودي أيو زقلت حقي مسحاسوت زفلي تزارب أمنن تزنتو أيو حق مزراب نهوتنا خلنا يغيرو اسكي بحار نكتاتلو سلام أب نشتي كتما إيوب زبهال نقص ودي ينبر نبره بالحرزي أب نشتي روا أكبابي إيو زنبرت روا كتصاوت يلو كدمو أفت جمجم روا كتصاوت كلو حدا زبلت بحبرو زاد النقن زقرمن بلتريت زبل فولي حبر زلو أمني ركب اتأمن جنا ترى أمني أين برن كزارب زخل نحق أمن أيونيرو اتأمني إيوب كالعلو هلو كبلتلت مسرعيو بإيدو حازمو أجوخا أي تفرح زول دمس سمع إيوب دما تقرمي اتأمنين إيوب حدا مستري نبرو زخونا سب حقي مس زارب ناورك إيا زغير حاسوت مس الزارب دما نافحام إيا زغير يلو نقرو إيوب بتأمني بتعمي تدنقه اتأمني حيزو أفتي عدي مسمتو نفتي زنورو كابي من لسمو سبات حقي كزاربو كلو اتأمني دما ناوركي غير كحسو كلو دما نف سألين فحام كغير مسرعيو كلهم سبات حاسوت مقدافن حق مزرابن يجمرو بازي دما اتعدي بسلام بتأمانتن يملا سلامن صدقان تأمانتن حقن زبزحو سفر كونه إيوب وموداتا نتأمني نافت زنورو روا كملسو هدمو اتأمن دما درك سبات حق خصاب ززاربو أنا خم كلو ترى أمن إيه بمبال ناونور أمني يغير
እዚ ታሪክ እዚ ሓቂ ምዝራዕ ዓብዪ ሃፍቲ ምዃኑን ንሓደ ሕብረተሰብ ድማ ሰላምን ፍቕርን ከም ዘምጽእ የምህረና። እሺ ህፃናት ከመይ ረኺብኩምዋ እዛ ነበርያ ነበር በሉ ቀጻሊ ክስካዕ ንራኸብ። እዚ ነበርያ ነበረ ተፈቲኹሞ ላይክ ሼር ሳብስክራይብ ኣይትረስዑ። ሰሰናይ ንዓኹም።